ତ ଭାଇମାନେ, ଗୁଗଲ କ୍ରୋମ୍ ବ୍ରାଉଜର୍କେ ପଲେଇ ଆଏମା, ତାପରେ ଇନ ସର୍ଚ୍ଚ ବକ୍ସ ଟ୍ୟାପ୍ କରିଦେମା, ଷ୍ଟୁଡ଼ିଓ ଘିବଲି AI search କରିଦେମା। ତାପରେ ଇନ ଲେଖା ହେଇଥିବା Free AI Studio Ghibli filter photo to Ghibli art, ଏଟାକେ ଟଚ୍ କର୍ମା। ତାପରେ ଏନ୍ତା କିଛି ଅପସନ୍ ପଲେଇ ଆଏବା। ତାପରେ ଇନ ଦେଖିପାରୁଥିବ, ଅପଲୋଡ଼ your photo ଲେଖା ହେଇଛେ, ଏଟାକେ ଟଚ୍ କର୍ମା। ତାପରେ ତୁମର ଫାଇଲ୍ ଖୁଲିଯିବା। ତାର ଫାଇଲ୍କେ ପଲେଇ ଯିମା। ତାପରେ ତୁମର ଫଟୋଟେ ସିଲେକ୍ଟ କରି ପକାବ। ମୁଇଁ ମୋର୍ ସେବାକେ ସିଲେକ୍ଟ କରି ପକଉଛେଁ। ଦେଖ, ସିଲେକ୍ଟ କରି ପକାନି। ତାପରେ ଇନ ଗୁଗଲ ଆକାଉଣ୍ଟ କନେକ୍ଟ କରବାର୍ ପଡ଼ବା। ମୁଇଁ କନେକ୍ଟ କରି ପକଉଛେଁ। ତାପରେ ଦେଖିପାରୁଥିବେ, ଇନ ଜେନେରେଟ୍ ଲେଖା ହେଇଛେ। ଇନ ଲେଖା ହେଇଛେ ଘିବଲି, ଘିବଲି 2। ତାପରେ ମୁଇଁ ଇଟା 2 ନମ୍ବରକେ ଟଚ୍ କରମି। ତାପରେ ଜେନେରେଟ୍ ଲେଖା ହେଇଛେ, ଜେନେରେଟ୍ ଟଚ୍ କରମି। ତାପରେ ଇନ ପଲେଇ ଆଏବା ଜେନେରେଟ୍ ହେଇକରି। ଦେଖ, ପ୍ରୋସେସିଂ ନେଲା। ଦେଖ, ହେଇଗଲା। ତାପରେ ଡାଉନଲୋଡ଼ ଅପସନ୍ ଲେଖା ହେଇଛେ, ଡାଉନଲୋଡ଼ ଟଚ୍ କର୍ମା। ତାପରେ ଏନ୍ତା କିଛି ପଲେଇ ଆଏବା। ତ ଫଟୋକେ ଟିକେ ଦବେଇ କରି ଡାଉନଲୋଡ଼ ଇମେଜ୍ ଲେଖା ହେଇଛେ, ଡାଉନଲୋଡ଼ ଇମେଜ୍ ଟଚ୍ କରି ଡାଉନଲୋଡ଼ କରି ପକାମା। ଦେଖ, ଇମେଜ୍ ଡାଉନଲୋଡ଼ ହେଇଗଲା। ବ୍ୟାକ୍ କରୁଛେଁ, ଦେଖେଇ ଦଉଛେଁ। ଦେଖିପାରୁଥିବେ ଭାଇମାନେ, ଇଟା ଅରିଜିନାଲ୍ ଇମେଜ୍, ଇଟା ଘିବଲି ଇମେଜ୍। ତ ଆଶା କରୁଛେଁ ଭିଡ଼ିଓ ଭଲ୍ ଲାଗିଥିବା। ଭିଡ଼ିଓ ଭଲ୍ ଲାଗିଛେ ବୋଇଲେ ଭିଡ଼ିଓ ଗୁଟେ ଲାଇକ୍ କରିଦିଅ, ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କର ଆଉ କମେଣ୍ଟ ବକ୍ସରେ କମେଣ୍ଟ କର। ତ ଭାଇମାନେ, ଭିଡ଼ିଓକେ ଇନ ରଖମା ନ। ଜୁହାର, ଜୟ ମା ସମଲେଇ।